ຄລິບນີ້ຖ່າຍໄວ້ຕັ້ງແຕ່ມື້ວັນທີ 26 ພີ່ນ້ອງຂາ ຕັ້ງແຕ່ມື້ນັ້ນຈົນຮອດມື້ນີ້ ກຳລັງໄດ້ມີເວລາມາຕັດຕໍ່ ໄດ້ລົງໃຫ້ເບິ່ງພີ່ນ້ອງ. ແລ້ວກໍຕັ້ງແຕ່ມື້ນັ້ນຈົນຮອດມື້ນີ້ ດິฉัນກໍຍັງບໍ່ໄດ້ເຫັນສວນຜັກນ້ອຍໆ ອັນຈະເປາະຈະເປາະຂ້າງເຮືອນ ເຈົ້າວ່າຊິເຫຼືອບໍ່ຜັກຂ້ອຍ ພີ່ນ້ອງຂາ ບໍ່ແມ່ນມັນຕຸ້ຍໝົດລະຕິ? ຈາກມື້ວັນທີ 26 ຈົນຮອດມື້ນີ້ວັນທີ 5 ເຈົ້າວ່າຜັກຂ້ອຍຊິຍັງບໍ່ພີ່ນ້ອງ? ແຕ່ມື້ວັນທີ 26 ມັນກຳລັງອອກດອກຕຸ້ມໆຢູ່ ກະຫຼ່ຳດອກຂອງຂ້ອຍ ແຕ່ຈົນຮອດມື້ນັ້ນ ຈົນຮອດມື້ນີ້ ມັນຊິຍັງບໍ່ເຈົ້າວ່າ ມັນຊິຍັງບໍ່? ເອົາແຕ່ຮູ້ວ່າເຈົ້າຂອງຕ້ອງຕິດງານຢູ່ຮ້ານຄ້າ ຫຼາຍມື້ເປັນອາທິດກໍຍ້າຍຂອງເອົາໄວ້ ແບບວ່າຍ້າຍມາຢູ່ໃກ້ໆຕານັ້ນນາ. ສວນຜັກນ້ອຍໆຂ້າງເຮືອນກໍຂ້າງເຮືອນອີ່ຫຼີເດ້ພີ່ນ້ອງ ພື້ນທີ່ມັນນ້ອຍກໍໃຊ້ພື້ນທີ່ໃຫ້ມັນເກີດປະໂຫຍດຈ້າ. ນັ້ນນັບນິ້ວມືແລ້ວ 26 27 28 29 30 31 ວັນທີ 1 ວັນທີ 2 ວັນທີ 3 ວັນທີ 4 ວັນທີ 5 ໄລຍະຍາວ ຂ້ອຍກໍເລີຍຕ້ອງຍ້າຍມາໃກ້ໆ ເພື່ອວ່າປ້າຂ້າງເຮືອນລາວມາຫົດນ້ຳໃຫ້. ພໍແຕ່ຍ້າຍແລ້ວ ມື້ນັ້ນກໍແລ່ນຕໍ່ໄປເສີງສາງເລີຍຈ້າ ຂຶ້ນກ້ວຍຫອມຢູ່ເສີງສາງຈ້າ. ໄດ້ໜຶ່ງມື້ນີ້ຫົວເປັນກຽວ ຕົວເປັນນັອດຈ້າ. ຕາມຄາດການແລ້ວ ປີນີ້ປີໃໝ່ ລົງກ້ວຍປະມານນີ້ກໍພໍ ຫຼາຍກໍຢ້ານຕະຫຼາດງຽບ. ແລ້ວງານແລ້ວວຽກແລ້ວ ດຽວຊິລົງຄລິບໃຫ້ເບິ່ງຕໍ່ເລື້ອຍໆເດີຈ້າເດີ.